ວັນນີ້ 28 ກຸມພາພັນ 2026 ທາງການໄທປະກາດຜ່ອນປົນການສົ່ງອອກນ້ຳມັນເຊື້ອເພີງໃຫ້ ສປປ ລາວ ເປັນກໍລະນີພິເສດແລ້ວຄັບ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພົບກັນໃນຊ່ວງຍາມບ່າຍໆຄືເກົ່າເນາະພີ່ນ້ອງ. ຄົນນ້ອຍກະນອນຊ້າຄືເກົ່ານັ້ນລະພີ່ນ້ອງເອີຍ. ເພິ່ງຈະຍົວະໃຫ້ຄົນນ້ອຍນອນເນາະພີ່ນ້ອງ. ພໍຍົວະໃຫ້ຄົນນ້ອຍນອນແລ້ວ ສາວຕຸກກໍຟ້າວມາອັດຄລິບເນາະ ເພາະວ່າມີເລື່ອງລາວດີໆທີ່ຈະເອົາມາເລົ່າສູ່ພີ່ນ້ອງຟັງເນາະພີ່ນ້ອງ ກ່ຽວກັບພີ່ນ້ອງໄທລາວຂອງເຮົານີ້ລະພີ່ນ້ອງ ກ່ຽວກັບພີ່ນ້ອງໄທທີ່ມີນ້ຳໃຈຕໍ່ຄົນລາວເນາະພີ່ນ້ອງ. ເລື່ອງລາວທີ່ສາວຕຸກຈະເອົາມາເວົ້າໃນມື້ນີ້ກໍຄືເລື່ອງລາວຂອງນ້ຳມັນເນາະພີ່ນ້ອງ. ກໍຄືທີ່ຜ່ານມາເຮົາກໍໄດ້ເຫັນຂ່າວລະພີ່ນ້ອງວ່າ ໄດ້ຍິນຂ່າວວ່າທາງປະເທດໄທນະ ຈະສັ່ງລະງັບສົ່ງນ້ຳມັນເຂົ້າມາທີ່ປະເທດລາວເນາະພີ່ນ້ອງ. ແລ້ວທາງປະຊາຊົນລາວກໍພາກັນຢ້ານບໍ່ມີນ້ຳມັນໃຊ້ເນາະພີ່ນ້ອງ ພາກັນເອົາຂວດເອົາກາລອນນະໄປໃສ່ເພື່ອກັກຕຸນນ້ຳມັນໄວ້ ຢ້ານບໍ່ມີນ້ຳມັນໃຊ້ເວລາໄປວຽກໄປງານເນາະພີ່ນ້ອງ. ກໍພາກັນຢ້ານເນາະພີ່ນ້ອງ ຢ້ານວ່າທາງປະເທດໄທນະ ຈະບໍ່ສົ່ງນ້ຳມັນມາໃຫ້ປະເທດລາວເນາະພີ່ນ້ອງເນາະ. ແຕ່ຂ່າວລ່າສຸດພີ່ນ້ອງ ເປັນຂ່າວດີຂອງຄົນລາວທຸກຄົນເລີຍເນາະພີ່ນ້ອງ ຄືທາງປະເທດໄທນະ ຍັງສົ່ງນ້ຳມັນມາໃຫ້ກັບປະເທດລາວຕາມປົກກະຕິເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ສາວຕຸກເອງກະພໍໄດ້ຍິນຂ່າວນີ້ ສາວຕຸກເອງກະຂໍຂອບຄຸນທາງປະເທດໄທອີ່ຫຼີເນາະພີ່ນ້ອງ ຄືທາງປະເທດໄທເພິ່ນບໍ່ເຄີຍປະບໍ່ເຄີຍຖິ້ມທາງຄົນລາວເລີຍພີ່ນ້ອງ. ເພິ່ນຮັກປະເທດລາວແບບໃດ ໃນຕອນນີ້ເພິ່ນກະຍັງຮັກປະເທດລາວຄືເກົ່າເນາະພີ່ນ້ອງ. ເພິ່ນບໍ່ເຄີຍຖິ້ມປະເທດລາວເລີຍພີ່ນ້ອງ. ຂະໜາດນ້ຳມັນຊ່ວງນີ້ມີບໍ່ຄ່ອຍຫຼາຍນະ ເພິ່ນຍັງເລືອກທີ່ຈະສົ່ງມາໃຫ້ປະເທດລາວເນາະພີ່ນ້ອງ. ສາວຕຸກເຫັນຄລິບນີ້ ສາວຕຸກເຫັນສິ່ງດີໆແບບນີ້ທີ່ທາງປະເທດໄທເພິ່ນໄດ້ມອບໃຫ້ປະເທດລາວເນາະພີ່ນ້ອງ. ສາວຕຸກຂໍຂອບຄຸນອີ່ຫຼີພີ່ນ້ອງ ຂອບຄຸນທີ່ທາງປະເທດໄທນະ ບໍ່ລືມປະເທດລາວເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ດ່ວນครับ ปลดล็อกแล้ว ไทยไฟเขียวส่งน้ำมันเข้าลาวแบบเต็มระบบ ใครรอน้ำมันอยู่ฟังทางนี้เลยครับ วันนี้ 28 กุมภาพันธ์ 2026 ทางการไทยประกาศผ่อนปรนการส่งออกน้ำมันเชื้อเพลิงให้ สปป ลาว เป็นกรณีพิเศษแล้วครับ แต่เดี๋ยวก่อน นี่ไม่ใช่การเปิดให้ขนกันมั่วซั่วนะ รอบนี้เขามีระบบตรวจสอบเข้มข้น เพื่อให้มั่นใจว่าน้ำมันถึงมือพี่น้องชาวลาวจริงๆ และป้องกันไม่ให้มีการแอบส่งต่อไปขายประเทศที่สามครับ เรียกว่าช่วยกันแก้ปัญหาพลังงานแบบพี่แบบน้อง และโปร่งใสที่สุด ข่าวนี้ถือเป็นสัญญาณที่ดีมากสำหรับเศรษฐกิจและการขนส่งในลาวครับ แล้วเพื่อนๆ ล่ะครับ คิดว่าการปลดล็อกครั้งนี้จะช่วยให้น้ำมันราคาดีขึ้นไหม คอมเมนต์มาคุยกันครับ ນີ້ລະພີ່ນ້ອງ ບໍ່ມີປະເທດໃດໃນໂລກໃບນີ້ນະ ຈະຮັກປະເທດລາວສ່ຳກັບປະເທດໄທອີກແລ້ວພີ່ນ້ອງ. ພີ່ນ້ອງໄທລາວຂອງເຮົາເນາະພີ່ນ້ອງເນາະ ໃນຍາມທີ່ເຈີວິກິດແບບນີ້ ທາງປະເທດໄທບໍ່ເຄີຍຖິ້ມປະເທດລາວເລີຍພີ່ນ້ອງ. ຊິບໍ່ໃຫ້ທາງປະເທດລາວນະ ຮັກປະເທດໄທໄດ້ຈັ່ງໃດລະພີ່ນ້ອງ ຮັກຄົນໄທໄດ້ຈັ່ງໃດລະພີ່ນ້ອງ ໃນເມື່ອທຸກສະຖານະການນະ ຈະມີທາງປະເທດໄທໃນຄອຍຍື່ນມືເຂົ້າມາຊ່ວຍປະເທດລາວເປັນອັນດັບແລກເນາະພີ່ນ້ອງ. ຄືຢ່າງເຊັ່ນນ້ຳມັນ ທາງປະເທດໄທເພິ່ນກະມີນ້ຳມັນກະບໍ່ຄ່ອຍຫຼາຍປານໃດເນາະພີ່ນ້ອງ ແຕ່ເພິ່ນກະຍັງສົ່ງນ້ຳມັນໃຫ້ກັບປະເທດລາວປົກກະຕິເນາະພີ່ນ້ອງ. ສາວຕຸກເຫັນແລ້ວ ສາວຕຸກຮູ້ສຶກຂອບຄຸນ ຂອບຄຸນອີ່ຫຼີພີ່ນ້ອງເອີຍ ຂອບຄຸນໃນນ້ຳໃຈຂອງຄົນໄທທີ່ມີຕໍ່ຄົນລາວເນາະພີ່ນ້ອງ. ຖ້າຫາກວ່າທາງປະເທດໄທ ຖ້າຫາກວ່າເພິ່ນບໍ່ສົ່ງນ້ຳມັນໃຫ້ທາງປະເທດລາວນີ້ ປະເທດລາວນີ້ຂ້ອນຂ້າງລຳບາກເລີຍພີ່ນ້ອງ ເພາະວ່າການໃຊ້ສອຍໃນຊີວິດປະຈຳວັນ ການເດີນທາງທຸກຢ່າງນະ ຄືຕ້ອງໃຊ້ນ້ຳມັນເນາະພີ່ນ້ອງ. ແລ້ວຕອນນີ້ກໍຄືທາງປະຊາຊົນລາວກໍພໍໄດ້ຍິນຂ່າວນີ້ ໄດ້ເຫັນຂ່າວນີ້ ກໍພາກັນສະບາຍໃຈ ແລ້ວກໍພາກັນຮູ້ສຶກຂອບຄຸນທາງນ້ຳໃຈຄົນໄທທີ່ມີຕໍ່ຄົນລາວເນາະພີ່ນ້ອງ. ເຫັນແລ້ວສາວຕຸກຮູ້ສຶກຊາບຊຶ້ງອີ່ຫຼີພີ່ນ້ອງເອີຍ ຮູ້ສຶກຊາບຊຶ້ງໃນນ້ຳໃຈຂອງຄົນໄທທີ່ມີຕໍ່ຄົນລາວ. ນ້ຳໃຈຂອງຄົນໄທບໍ່ເຄີຍແຫ້ງພີ່ນ້ອງ. ນ້ຳໃຈຂອງຄົນໄທຍັງມີຕໍ່ຄົນລາວສະເໝີເນາະ ພີ່ນ້ອງເນາະ. ບໍ່ແປກທີ່ທາງຄົນລາວນະຮັກປະເທດໄທ ແລະ ຮັກຄົນໄທເຖິງຂະໜາດນີ້ເນາະ ພີ່ນ້ອງ. ມາພີ່ນ້ອງ ດຽວເຮົາມາອ່ານຄອມເມັນກັນເນາະ ພີ່ນ້ອງເນາະ, ເປັນຄອມເມັນລະຫວ່າງໄທກັບລາວເນາະ ພີ່ນ້ອງ ທີ່ເພິ່ນມາເມັ້ນຢູ່ໃນຄລິບນີ້ເນາະ ພີ່ນ້ອງ ວ່າທາງຄົນລາວຈະເມັ້ນແບບໃດ ແລ້ວທາງຄົນໄທນະຈະເມັ້ນແບບໃດແດ່ເນາະ ພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນນີ້ໄປນຳກັນເລີຍເດີ. ມາຄອມເມັນແລກເນາະພີ່ນ້ອງ, ອັນນີ້ຂອງຄົນລາວເນາະພີ່ນ້ອງ, ຂອບໃຈມິດຕະພາບທີ່ສົ່ງນ້ຳມັນໃຫ້ກັບປະເທດລາວເດີ. ຂອບໃຈເດີ ປ້ຳນ້ຳມັນກຳລັງມ່ວນ. ໜ້າຊິກຳລັງແບບວ່າ ໝາຍເຖິງປ້ຳນ້ຳມັນນະກຳລັງຈະໝົດເນາະພີ່ນ້ອງ, ກໍມີຄົນນະຫຼັ່ງໄຫຼເຂົ້າມາຊື້ຢ່າງຫຼວງຫຼາຍເນາະພີ່ນ້ອງ. ຂອບໃຈພີ່ນ້ອງ ມິດຕະພາບທີ່ດີ. ຂອບຄຸນນະຄັບ ໃນທີ່ສຸດກໍມີນ້ຳມັນໄປໂຮງຮຽນແລ້ວເນາະພີ່ນ້ອງ. ຂອບໃຈເດີ. ຂອບຄຸນມາກໆ ຈິງໆ ຄ່ະ ນັບຖືເລີຍ. ຂອບໃຈເດີຄັບ. ຢູ່ລາວ ຍາດກັນເຕີມນ້ຳມັນຄັກ. ແບບວ່າຕ່າງຄົນກໍຕ່າງແບບວ່າຢ້ານບໍ່ມີນ້ຳມັນໃຊ້ນະພີ່ນ້ອງ, ກໍພາກັນຍາດກັນ ພາກັນຖືຖັງຖືກາລອນນະ ເພື່ອໄປເຕີມນ້ຳມັນໄວ້ ໄປກັກຕຸນນ້ຳມັນໄວ້ເນາະພີ່ນ້ອງເນາະ. ຂອບໃຈ ພີ່ໃຫຍ່ໄທແລນຫຼາຍໆເດີ. ໄທລາວພີ່ນ້ອງກັນ ກໍຕ້ອງຊ່ວຍເຫຼືອກັນ ເຊິ່ງກັນແລະກັນ. ຂອບໃຈຫຼາຍໆເດີເນາະພີ່ນ້ອງ. ເດືອດຮ້ອນຍາມໃດ ມີແຕ່ອ້າຍນ້ອງໄທຍື່ນມືມາຊ່ວຍ. ແມ່ນ ອັນນີ້ຄືຄວາມຈິງເລີຍພີ່ນ້ອງ. ຄົນລາວບໍ່ສາມາດປະຕິເສດໄດ້ພີ່ນ້ອງ ແລະກະຍັງສຳນຶກໃນບຸນຄຸນຂອງຄົນໄທ ແລະ ປະເທດໄທສະເໝີພີ່ນ້ອງ. ຍາມໃດທີ່ທາງຄົນລາວລຳບາກ ຄົນທີ່ຍື່ນມືເຂົ້າມາຊ່ວຍອັນດັບແລກຄືປະເທດໄທເນາະພີ່ນ້ອງເນາະ. ແມ່ນໆ ໃຫ້ໃຊ້ແຕ່ປະເທດລາວ ຫ້າມລອກ ຫ້າມລັກໄປຂາຍຕໍ່ປະເທດອີກເດັດຂາດ. ຂອບໃຈປະເທດໄທຫຼາຍໆ. ອັນນີ້ກໍຄືທາງຄົນລາວນະ ອອກມາເຕືອນຄົນລາວດ້ວຍກັນເນາະພີ່ນ້ອງ ວ່າເຮົາໄດ້ນ້ຳມັນມາຈາກປະເທດໄທແລ້ວ ເຮົາກໍຄວນທີ່ຈະເກັບໄວ້ໃຊ້ໃນປະເທດຂອງເຈົ້າຂອງເນາະພີ່ນ້ອງ, ຢ່າສົ່ງຕໍ່ໄປປະເທດທີສາມເດັດຂາດເນາະພີ່ນ້ອງເນາະ. ອັນນີ້ກໍຄືຄຳເຕືອນຂອງຄົນລາວທີ່ມີຕໍ່ກັນເນາະພີ່ນ້ອງ. ປະ ເຮົາຈະໄປນຳກັນເດີ. ຂອບຄຸນມາກໆຄັບ ຈາກພີ່ນ້ອງຊາວລາວຄັບຜົມ. ຂອບໃຈລັດຖະບານໄທຫຼາຍໆ ທີ່ໃຫ້ຮ່ວມມື ທີ່ສົ່ງນ້ຳມັນໃຫ້ປະເທດລາວໄດ້ໃຊ້ໄມ່ຂາດ. ຂອບຄຸນມາກໆ ຈາກປະຊາຊົນລາວຄົນໜຶ່ງ ຢູ່ລາວ. ມື້ນີ້ປະກາດຄ່ານ້ຳມັນຂຶ້ນແລ້ວ. ນີ້ນ້ຳມັນ ພໍນ້ຳມັນເລີ່ມໜ້ອຍລົງ ລາຄານ້ຳມັນກໍແພງຂຶ້ນເນາະພີ່ນ້ອງ. ຂອບຄຸນນະຄັບ ຂອບຄຸນນະຄະພີ່. ຂອບໃຈມິດຕະພາບດີໆ ແຍ່ງກັນຊື້ຕອນນີ້. ຖືກຕ້ອງແລ້ວຄ່ະ ຊ່ວຍເຫຼືອຊຶ່ງກັນແລະກັນ ບ້ານພີ່ນ້ອງ ບ້ານພີ່ເມືອງນ້ອງເນາະພີ່ນ້ອງ. ອັນນີ້ກໍຄືທາງຄົນໄທເນາະພີ່ນ້ອງ ເພິ່ນໄດ້ເມັ້ນມາບອກວ່າ ເຮົາເປັນບ້ານພີ່ເມືອງນ້ອງ ຊ່ວຍເຫຼືອເຊິ່ງກັນແລະກັນເນາະພີ່ນ້ອງເນາະ. ສາວຕຸກເອງກໍຕ້ອງຂໍຂອບຄຸນເນາະພີ່ນ້ອງ. ນີ້ແຫຼະພີ່ນ້ອງ ຄືຄອມເມັນຈາກຄົນລາວເນາະພີ່ນ້ອງເນາະ, ຄືແຕ່ລະຄອມເມັນກໍຄືຂອບຄຸນທາງປະເທດໄທທີ່ມີນ້ຳໃຈຕໍ່ຄົນລາວເນາະພີ່ນ້ອງ. ບໍ່ວ່າຈະເກີດວິກິດຫຍັງກໍແລ້ວແຕ່ ກໍຄືມີທາງປະເທດໄທເນາະ ຄອຍຍື່ນມືເຂົ້າມາຊ່ວຍທາງຄົນລາວຢູ່ຕະຫຼອດເວລາເນາະພີ່ນ້ອງ. ຢ່າງເຊັ່ນນ້ຳມັນ ຊ່ວງນີ້ກໍນ້ຳມັນຢູ່ທີ່ປະເທດຂອງເພິ່ນນະ ກໍມີບໍ່ຄ່ອຍຫຼາຍເນາະພີ່ນ້ອງ, ແຕ່ວ່າເພິ່ນກໍຍັງມີນ້ຳໃຈນະ ເພື່ອສົ່ງຕໍ່ມາໃຫ້ທາງປະເທດລາວເຮົາໄດ້ໃຊ້ຕາມປົກກະຕິເນາະພີ່ນ້ອງ. ທາງຄົນລາວເຮົາກໍຄືທາງຄອມເມັນແຕ່ລະຄອມເມັນທີ່ລົງມາເຕືອນກັນນັ້ນລະພີ່ນ້ອງ ວ່າເພິ່ນໄດ້ສົ່ງນ້ຳມັນມາໃຊ້ແລ້ວ ກໍຄວນໃຊ້ແບບປະຢັດ ຢ່າກັກຕຸນເພື່ອຈະເອົາໄປຂາຍຕໍ່ໃຫ້ກັບປະເທດທີສາມເນາະພີ່ນ້ອງ. ຖ້າຫາກວ່າທາງປະເທດໄທຮູ້ ເພິ່ນຄືຈະເສຍຄວາມຮູ້ສຶກຫັ້ນແຫຼະພີ່ນ້ອງ, ເພາະວ່າທາງໄທເພິ່ນກະສົ່ງມາໃຫ້ທາງປະເທດລາວ ຍ້ອນເພິ່ນຢາກໃຫ້ທາງປະເທດລາວນະມີນ້ຳມັນໃຊ້ຕະຫຼອດເນາະພີ່ນ້ອງ. ຖ້າຫາກວ່າເພິ່ນຮູ້ວ່າທາງປະເທດລາວນະສົ່ງຕໍ່ໄປໃຫ້ທາງປະເທດທີສາມ ກະ ແບບວ່າມັນກໍເປັນສິ່ງບໍ່ດີເນາະພີ່ນ້ອງເນາະ. ຄືທາງປະເທດໄທເພິ່ນໃຫ້ໃຈເຮົາມາແລ້ວນະພີ່ນ້ອງ, ເຮົາກໍຄວນຈະຮັກສານ້ຳໃຈຂອງເພິ່ນໄວ້ເນາະພີ່ນ້ອງ. ນີ້ແຫຼະພີ່ນ້ອງ, ພີ່ນ້ອງໄທລາວຂອງເຮົາເນາະພີ່ນ້ອງ, ທາງປະເທດໄທບໍ່ເຄີຍແລກນ້ຳໃຈຕໍ່ຄົນລາວເນາະພີ່ນ້ອງ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.